รูปเรียกแต่จีมิงลาวาเช่นคู่สตาร์แฟชั่นกันฮะในวิดอทัลลี่เลตเตอร์ลอนใจเนตันนี่เลยแฟชั่นลีเนี่ยมิสซาบิจามาเลยด้วยนั่นแหละแฟชั่นแบบมาเนี่ยอันเนี่ยอันเนี่ยบ่เนาะย้อนตัวพี่อันดีฟอทโต้ชูดีจอนยาย้ายเดย์โซลูชันและสไตล์เนสกาเซนามิวริมย้ายเลยปกมาเนาะอะลูกว่ากูโซลูชันที่เช่นเนี่ยจะมามีอะลูกมีปอบปอบปอบอย่างพี่ได้หามิวริวดามย้ายโอ้เช่นชูดีแฟชั่นลีโซติมิจายผู้พี่ก็ไม่มาอย่างสันเนี่ยคาวินิสกัดดิอะไรมีวิสุลูชันเลยยังไม่ใจผู้เนาะเงี้ยเรียดอะไรอะอะลูยังมิงกะลีสันเนี่ยมันมาเปล่าอะไรแบบมิงกะลีเวลียาวมิงกะลีเวลียาวอะไรอย่างเงี้ยซะอะพี่อะอะลูชาวจ้าลียังลูชนะชาวจ้าลียังลูชนะซะอะลูแต่เดี๋ยวพี่เดียวมือละชาวจ้าลีปั๊มละปั๊มละมือละกูเลยจ้าเลยแต่ชาวจ้าลียังพิเศษจ้ะนะเส้นลูชันเลยอะลูชาวจ้าลีปงจามิวลีเส้นเนี่ยบ่เนาะเงี้ยเรียดเลยไอ้ตัวที่เชิดจะมามียังอะลูลุลละปอบ้าเลยอะลูฟรีสไตล์เนี่ยปูใจพี่ตัวละelegant ဖြစ်တာမျိုးတွေပြီးတော့အရင်အဲ့လိုနည်းနည်း simple ဖြစ်ပြီးတော့ရှင်းတဲ့ပုံစံမျိုးလေးပေါ့နော်အဲ့လိုပုံစံလေးတွေကပို့ပြီးတော့လိုက်ဖတ်တယ်ဒါလေးအဲ့လိုအရင်အဝတ်စားအရင်ရှုပ်ရှက်ခတ်တာဝတ်လိုက်လို့ရှင်တိတ်ပြီးတော့မလိုက်ဘူးပြင်မျက်နှာလည်းတိတ်မပေါ်တော့ဘူးလို့ထင်တယ်ဟုတ်ကိုရီးယား fashion တွေလည်းကြိုက်တယ်ကြိုက်တယ်ဆိုတော့သူတို့အဲ့အရောင်တွေပါလေအဲ့လို color တွေပုံစံမျိုးတွေလည်းသဘောကျတယ်ဂျီဟာဒစ်တို့ခတ်တဲ့ဂျန်တာတို့အဲ့ဒါမျိုးတွေသူတို့ပုံစံမျိုးလေးသဘောကျသူကတော့ဟိုရူရှိရှိမဲ့တီရှပ်နဲ့ဂျင်မောင်းမီဝတ်လိုက်တာဒါပေမဲ့သူတို့ body ကအရင်မိုက်နေတဲ့ခါကျတော့စွတ်ကြဲလေးဝတ်ထားလဲစွတ်ကြဲချိုင်းပြက်လေးဝတ်ထားလဲသူတို့အရင်မိုက်နေပါတော့အဲ့လိုအဲ့လိုပုံစံမျိုးသဘောကျတာပြည်တွင်းမှာဆိုလို့ရှိရင်မတ်ဝဲပါတော့မတ်ဝဲဒါလေးငငယ်လေးကလည်းသူကအဲ့လိုရူရှိရှိရှင်းလေးနဲ့အဲ့လိုပုံစံမျိုးလေးဝတ်တယ်ဟိုမျိုးသူ့ရဲ့ interview တွေဒါလေးကြည့်တဲ့ခါကျရင်လဲသူလည်းအမြဲတမ်းပြောတယ်သူနဲ့လိုက်တဲ့ fashion ကဟိုကိုနဲ့လိုက်ဖတ်တဲ့ fashion ကကို့အတွက်အသင့်တော်ဆုံးပဲပေါ့နော်မှတ်မိသလောက်ပေါ့နော်ဟိုသတိထားမိသလောက်ကိုကတော့အဲ့တော့ငငယ်လေးပဲရှိသေးတယ်ဒါလေးအမဝတ်တုံးကအဲ့လိုဖဲပြအကြီးကပတ်အကြီးနေနဲ့ဆက်ကက်ကက်ကသပင်ဆိုလို့ရှိရင်လည်းအဲ့လိုဟိုအတူမမတ်လိုဖောင်းဖောင်းလေးကုတ်ကုတ်ကလေးလားအဲ့လိုပုံစံမျိုးလေးအဲ့ဒါတွေကပြန်ပြီးတော့တစ်ခေါက်ပြန်လဲလာအခုဒီပြီးခဲ့တဲ့တစ်နှစ်နှစ်နှစ်လောက်တုန်းကဆိုအဲ့ဒါမျိုးလေးပြန်ခက်စားရပါတော့ကပတ်အကြီးဝတ်တာမျိုးတွေအများနဲ့အစ်စ်ဖြစ်လာတာမဟုတ်ဘူးအရင်တုန်းက fashion တွေကိုပဲပြန်ပြီးတော့လူတွေကပြန်တီထွင်ပြီးတော့ဟိုပြန်ဝတ်ကြရလို့ပဲမြင်တယ်အဲ့လိုအစ်စ်ကြီးလုံးဝကိုမမြင်ဘူးတဲ့ပုံစံမျိုးဝေးကြအောင်အဟိုးရင်တော့ trend တွေကိုပဲပြန်ပြီးတော့စမ်းသစ်ကြတာပေါ့နော်ဒီဇိုင်နာရှိုးတွေပါကြီးဆိုလို့ရှိရင်တော့တခါလေးတော့ကြည့်ပြပြပေါ့နော်များသောအားဖြင့်ဒီဇိုင်နာတွေကလည်းတော်တော်များကိုနဲ့ခင်နေတော့အဲ့ဟိုကိုတိုင်းလည်းအဲ့ပွဲမှာဝင်လျှောက်ဖြစ်တဲ့ခါကျတော့အဲ့လိုပရိသတ်အနေနဲ့အဲ့လိုသွားထိုင်ကြည့်ပြတာမျိုးတော့တိတ်မရှိဖြစ်ဘူးဟုတ်ကိုနဲ့လိုက်တဲ့ fashion ကိုရွေးချယ်ပြီးတော့ဝတ်လာကြများတယ်လို့မြင်တယ်ခါကျရင်ကိုကသာတီရှပ်ချင်မှမို့ဒီလောက်ပဲဝတ်ဖြစ်တာပြန်ကောက်မလေးတွေကြည့်လိုက်လို့ရှိရင်တို့အရန်ဟော့ဟော့လေးဒီတိုင်းပုံမှန်သွားလာနေတဲ့ဟာတော့မှပဲဟိုကြောင်းသွားကြောင်းလာအောင်မှပဲကိုကငေးကြည့်ရကားပါတယ်လို့ငေးကြည့်လိုက်ရအောင်အဲ့လိုမျိုးလေး fashion လေးကိုဝတ်ထားတာလေးတွေ့တယ်ပေါ့နော်အရင်ခေတ်ကလိုမျိုးဘယ်မင်းသမီးကဘာဝတ်တယ်အဲ့လိုမျိုးလိုက်ကြည့်ပြီးတော့ဝတ်တဲ့ခေတ်တော့မဟုတ်တော့ဘူးလို့ထင်တယ်ဒါလီခံယူလိုက်တဲ့ fashion ကြတော့လုံခြုံရမယ်ပေါ့နော်နည်းနည်းလုံခြုံရမယ်ရှင်းရှင်းလင်းလင်းလေးဖြစ်နေရမယ်ကိုမျက်နှာလေးပို့ပြီးတော့ပေါ်ပြီးတော့ဟိုရှင်းရှင်းလင်းလင်းလေးဖြစ်နေမဲ့ဟာမျိုးကကိုပိုင်စတိုင်ကိုပိုင် fashion လို့မြင်တယ်ဒီလိုခရမ်းရောင်လေးကိုသဘောကျတယ်အဲ့ဟိုအရောင်ထဲမှာပေါ့နော်ဒါပေမဲ့အဝတ်စားအနေနဲ့ကျတော့ဒီလိုခရမ်းလေးကတော်တော်လက်ငါးချောင်းတော့မပြေဘူးအဲ့လိုမျိုးအရန်ကြိုက်တယ်ဒါပေမဲ့အဲ့လိုကိုရှားခတ်တာရဲ့ပြီးတော့ဟိုအရာအလုံးအဲ့လိုမျိုးအင်းကြီးကလည်းအဲ့လိုဟိုတိတ်မလိုက်လို့ရှင်လည်းအဲ့လိုမဝတ်ဖြစ်ဘူးပေါ့နော်အဲ့ဒါဆိုတော့ဒီအဲ့အရောင်ကြီးကိုပဲမဝတ်ဖြစ်ဘူးတကယ်တမ်းဝေးဖြစ်သွားတာအဖြူအမဲအဲ့လိုမျိုးလေးဝေးဖြစ်သွားများတယ်အခုနောက်ပိုင်းဆိုလို့ရှိရင် new color လေးအဲ့ဒါလေးရန်သဘောကျအဖြူဘတ်သွားတာလေးအဲ့ဒါမျိုးလေးသဘောကျနေဟုတ်ဟိုသူများဝေးလို့ live ဝတ်တဲ့ပုံစံမျိုးတွေအဲ့ဒါမျိုးတွေကြတော့ကိုနဲ့မလိုက်ဖတ်လို့ရှိရင်အဲ့လို fashion မျိုးကလည်းဟိုကိုယ့်ရဲ့ဟိုရှင်းရင်းဆွဲမျက်နှာလေးမပေါ်စေဘူးအဲ့လိုမျိုးခန္ဓာကိုယ်ချိုးစားလေးမပေါ်စေဘူးလို့ထင်တယ်နိုင်ငံညာပုံစံဘောင်းမီပဲဝေးလို့ရတယ်ဒါပေမဲ့အဲ့လိုအရင်ဟိုပေါ်နေတဲ့ဟာမျိုးတွေကြတော့သွားတဲ့နေရာတိုင်းနဲ့မတင့်တော်တာမျိုးကြီးရှိတယ်ပေါ့နော်เจ้าตุลีนี่เนี่ยแหละไอ้หลูเว้ยไอ้หลูชินๆลิ้นๆนี่ไอ้หลูမျိုးလေးတွေဝတ်စေခြင်းねဟိုဝတ်စေခြင်းねဆိုအကြံပြုရယ်ပေါ့เนาะပြီးတော့မြန်မာဝတ်စုံဆိုလို့ရှိရင်လည်းไอ้หลูชินๆလေးတွေပို့သဘောကြတယ်ပရိသတ်တွေတော်တော်များဆိုလို့ရှိရင်ကိုယ့်ထက်တောင်ပို့ပြီးတော့သူတို့ကဒီ fashion mind ပို့လေးလာဖြစ်တယ်လို့ထင်တယ်ဒီခါလေးကျရင်သူတို့စီအောင်ပြန်ပြီးတော့အကြံဉာဏ်ယူဖြစ်နေရတယ်ဟုတ်အခုဒါလီ fashion เจ้าလေးပြောပြီးွားပြီဆိုတော့ဒါလီရဲ့ closet လေးကိုလိုက်ပြီးတော့ပြချင်ပါတယ်လိုက်ခင်เนาะစားရကဒါကတော့ဟိုနည်းနည်းအနှွေးတယ်ကုတ်တယ်ပေါ့နော်ဒီ hari ကျတော့နည်းနည်းရှေးတဲ့ dress လေးတွေနောက် dress အတူလေးတွေအဲ့လိုမျိုးလေးထားတယ်ပြီးတော့ဒီဘက်မှာဒီဘက်အောက်ကကျတော့ညမာဝတ်စုံတွေကြီးပဲထားတဲ့နေရာပေါ့ဒီလေးကတုံတောင်ဇက်ကတ်တွေကတိတ်မဝတ်ဖြစ်ဘူးမဝတ်ဖြစ်တဲ့ခါကျတော့အပေါ်မှာထားပြတာများတယ် t-shirt ကလေးတွေကိုဝတ်နေကြအဝတ်စားလေးတို့ဒီ
อถ้าเน่งเนี่ยเนี่ยลีมาแล้วแล้วมีเนี่ยลีมาทาเลยที่ปากกาจะทาจะรอที่ยังแม่นูกระพัดดูเนาะยายก็ไม่ใช่ที่เอาส่งมาจ้าดอโหเจมก็ใช่หัวเด็กหาลีเทระทาลีอะไอ้หายความว่ายังอายุงเต็มไม่ชิวอายุงเต็มไม่ชิวจ้ะพลอยอุ้ยสาแกงอยู่พลอยดิใส่กูยันน่ารำอยู่ดิอะไรมีอะไรใส่กูรำไม่ชิวกูเทลุยามะหาใส่ปงนั่นเราไปเปรียบอะไรเด้ทารีมาอินทีเรียดีไซเนอร์พี่ดอกทารีแคมเปญนะโซลูชันตู้เวลุบีเอาเนาะเป็นทารีมาพาเทชเนี่ยแกงลีพลอยไปตู้อุลุเปรียบอะไรเด้ตู้อาจารย์น่ะอากงดีไซน์สวยเปรียบตู้ลุบีเอาบ่ใช่สงหาสุดทารีทารีต้องพอใจทารีอ่ะวุบีว่าอีกจะเข้าฮัวเว่ยป่วยฮัวเว่ยกัสเตอร์ด้วยสมวยตรงอ่ะพูดทาราลีดีไซน์น่ะมาปุ่งเสียหาลีบ่เนาะตัวโอ้เช็คอินลีส่วนแบบอะไรแบบห้ามไม่ปุ่งงานลีเลิกทาราลีอะไรห้ามไม่เลิกทาราลีทบโอจ่าแล้วตะขาเลยถ้าวิพีชมาวิพีไม่ทำแม่ทบโอจ่าหรือติงทาราลีเปียช่างว่าอะไรทาราลีใจเดียวหรือขยันปัดตัวอะไรอย่างนี้ส่อแม่เดียวบ่เนาะเช่นน้องว่าเราดีมาเวเลยเราไปจ่าเราโอ้ขยี้ทวีพีแต่ขาจ่าเลยเช่นเวไล่ดามยาเลยแต่ค่ะจะอันที่มาเวรหายาซีอะย้ายรถเนาะเพราะว่ามาตัดตายอะไรมีเวรพี่เด้ขี้ตัวหรือจมมาเวรพี่ด่าอะไรเวรซ่าตัวตีแต่งช้อปปิ้งโซลูชันเนาะตั้งมาเราเพียบผู้แต่ค่ะทะเลส่วนเนาะบางเขาตัวเราตัวเลยสไตล์สเตชิลาเลยค่ะจ้าเราตัดตาเลยเออกว่าที MTV ย้ายเด้โซลูชันไอ MTV มาตัวก็อัดท้าไปได้ส่วนกว่ารู้ไว้ตัวอย่างไหมอ่ะสรุปว่าเวซ่าอยู่ไอ้โซลูชันอะลูกตั้งแต่จีเววิสู้ดาราอ้ายดิไอ้โหลမျိုးลุกท่าเสียไม่รู้တော့ป่ะเนาะตะชาเม็งกะลีตรัสเนาะยังอี้ป่านป่ะมาเนาะพี่โรดิบายไอ้โหลยังเจ๋วิจีอ่ะอคันดิบายโซลูชันตูเมียลุกท่าดาเมียนเนาะยังตะโบจ่าฮะไม้ไล่ดาติยมล่ะกูแล้ไอ้โหลမျိုးตะโบจ่าเลยตินหน้าปုံดิบายตื่นเลยตะโบจ่าပြီးတော့อ้าจ่าเลยだแม้เนี่ยลุกมล่ะชูมล่ะโซลูชันไม่อยู่จริงบาเลยซอရှင်းอ่ะล่ะไอ้โหลป่ะไอ้โหลปิสิเยရှင်းอ่ะล่ะแลยังอายุมะนอกฉินน่ะแลป่ะฮะเวซ่าท้าบงลีดิปะไปวาบิสรอกโหไอ้ดิพะนัดดิบลูท้าแลสรอกไล่จิไลเนาะอคูเดียลีดิอาดาลีไอ้คะลีดิบ่เนาะไอ้คะลีดิท้าละดาปิ๊อพะนัดคะลีดิท้าในเนี่ยลีเวดาลีอะลุไอ้ดิแลอะลุอะหมายใต้ไม่ไกลเผออธิกปวยกูอ่ะดิมีหน้าลงนี่รอปวยรายตักกาเดอะราตรัดดออะลุปวยตักไอ้คะลีบ่เนาะปวยตักไอ้คะลีดิสรุโลชินตะตะอะลุမျိုးท้าเดปิ๊อดิบัดมาจารออะลุกูไอ้ปกมันไกลนี่จ้ะอะลุถ้าตั้วถ้าล่ะสุญาซะเพียงทีโลไอ้อจี้ดิโปจ่ายจ้ะแล้วปิสิดิอกงปิดแท้อยู่ตั้วเลยอ่ะไอ้อจี้นี่ดิไอ้คลีแล้วอะคู่ตะล้อสุดิตะล้อมาสุไกลคณะๆไกลยึดเลยเนาะไกลยึดเลยสอตั้วอะแท้มาอะลุปิสิแท้โหสั่นอะลุเนเนจี้ไอ้คลีสุไกลยึดโหตั้วหัวผิดดิยายจ้ะจันเนี่ยปวยแท้ไอ้นี่จ้ะรออหละเว้ยเหมียปวยมาสุรุษิญตะคาจ้ะฟ้องหนองไม่สั่นเนี่ยไอ้คลีชื่ออ่ะอะล่ะสออหละนี่เว้ยสอรอโหด่าอหละปะละตะไปแล้วอะลุไม่ไกลยึดแฮมไม่ห่าลีตะโพจ่าดาลีสุรุษิญเลยโหลักษณะอย่าล่ะบ่เนาะดิ S Lin ไอ้กะนี่ไปท่าล่ะดิพี่เอาโก้นำเบลีโทรอีท่าโหแฮมไม่ห่าลีปูตะโพจ่าเลยดาสุเลยโหเวร้าดาบ่โหตะเงินจิ้นเตี่ยวลักษณะปีดาดิดิไอ้ดิมาเลยเปียวจ้วดาดาบ่โหโหกั่วโกโลเอลโลบ่เนาะเวร้าดาอีแลชื่อเยตะชู่ห่าอีจ่าတော့แลตะเงินจิ้นบ่อยังโอเคเนี่ยตะเงินจินนี่ไอ้โหลลักษณะปีดาမျိုးนี่แหละชื่อเออตะโชไม่ไก่ไม่ไก่ญาโหนอกคลีมาสุบูลีนี่แหละดาลีสุบูลีนี่แหละแท้ล่ะดาลีสุไม่ไก่ญาติอูทายสุแล้วตะเงินไอ้โหลยังขึ้นเนี่ยตะเงินจินแมงกะลีเนาะตัวลักษณะปีดาดาลีดิบีอ่ะแหละไก่ผิดเดดาลีสุแล้วตัวป่อๆบาๆแหละชื่อเนเนอาจารย์แหละขันเนาะโหตรุอ่ะแหละไอ้อติถั่วตายปู่ไปเลยสอแมทติก็จ้ะรอดีอ่ะดิอ่ะรอโหป่วยตะไอ้โหลตั้วบ่อเม่นนี่บ่เนาะอเม่นลีสอไอ้ดอกดอกคลีสอไอ้โหลမျိုးตุ๊อะหยางลีนี่แหละไอ้ตะทันไอ้โหลท่าเลยด่าแหละไอ้โหลชูพะแนกคลีดิพะแนกอ่ญ่นลีดิปะเนาะอะลุกฤษะชื่อเนาะเนเน่ลีชูไอ้โหลมะเน่มะญ่นลีโหรอซีว้าตัดเดปုံมันรอโหบาบลูตั้วเลยโซดิบะแท้มาชื่อท่าไอ้โกซีนี่จ้ะจิมตั้วให้ซีเดไอ้โหลမျိုးพะแนกดิอะล่ะดีหายะโปซีผิดตาญาเลยไอ้โหลหายซีเดพี่เองไอ้พะแนกอปาลีดิแหละซีผิดเดปะเนาะปิซีโซกว่าโกไอ้โหลမျိုးไก่มีอ่ะเนี่ยชัชๆไอ้โหลမျိုးนี่เปลี่ยนแท้ไปติ้งน่ะไอ้โหลမျိုးนี่ป่ะเนาะเนเน่อปู่อีผิดฉินเนี่ยปုံสารุပြောอ่ะมะล่ะเนเน่ซีซาจองเนี่ยหาမျိုးရှိอ่ะเนาะไอ้โหลမျိုးအခန်းဆိုကွာကုတ်လေးပဲအဲ့လိုရှင်းညင်တာတော့ไอ้โหลမျိုးတော့ရှိတယ်အဲ့ဒီပါဆိုလို့ရှင်လည်းအပြန်ပြန်လာပြီးကြနဲ့တခါတယ်ဟိုထုတ်เสียချက်ပစ္စည်းထုတ်ပြီးလို့ရှင်အဲ့မှာဒီလိုမျိုးပြန်ပြီးတော့ပြန်ပြီးထည့်ထားလိုက်တယ်တချို့အဲ့ဒီပါလေไอ้โหลเนเน่ညစ်ပတ်သွားရဆိုလို့ရှင် brand တွေပါဆိုလို့ရှင်တော့စင်ငူရောက်လို့ရှင်လည်းไอ้branding มาပဲตั้วပြီးတော့ပြတယ်သူတို့ short ပေးတယ်ဆိုလို့ရှင်သူတို့စီမှာ short တကယ်လို့တချို့ဟာကြီးကြတော့လက်မခံဘူးသူတို့မလုပ်ပြီးဘူးဆိုလို့ရှင်အဲ့ brand တွေပဲ short တဲ့အဲ့ဆိုင်ရှိတယ်အဲ့
อ่ะไอ้ลูกมีมาตั้วพี่รอช็อปเยอะยังชั้นตาได้มีตาสุไต้หวันล่ะมะหอดิกูช่วยเนี่ยตาเนี่ยเว้ยได้ญาติคาจ้ะตะชู่ซีจี้เยพะนัดดิบายဆိုလို့ရှင်แท้တဲ့ခါကျရင်လည်းအပြင်းတဲ့ဝါးတဲ့ခါကျရင်လည်းဘူးလေးနဲ့တေးချာเออไอ้ลูกမျိုးလေးတေးဝါးတယ်ပေါ့เนาะခါလေးကျရင်ဒီဟာလေးကကော့ကိုတန်ရှင်းလို့ဖြစ်တာညာတယ်ကော့ကိုပဲခယူဆိုင်ဖြစ်တယ်ပေါ့เนาะကိုယ်ရင်တော့ brand တွေပါကြီးကော့ဘာမှမသိဘူးချားဆန်ကိတ်လောက်ပဲကင်တာနောက်ပိုင်းကျတော့ဒီနှုပညာဆလုပ်ပြီးတဲ့နောက်ပိုင်းလဲကျတော့ไอ้တငယ်ချင်းတယောက်เนี่ยပေါ့เนาะไอ้တငယ်ချင်းကဒီအနုပညာတိုင်းဝိုင်းနေတာမဟုတ်အပြင်းတငယ်ချင်းဒါပေမဲ့သူကကျတော့ brand ရမ်းစုတာဆိုတော့ဟာအမ LV တော့အဲ့လိုမျိုး तू ပြောရင်ပြောရင်နဲ့မှအမဒါကဝယ်တင်နေတော့ဒါကတော့အမဒီအမအနုပညာလုပ်နေတာဒါကင်တင်နေ तू ပြောရင်လည်းကိုကပတ်စံလေးလိုက်ကုန်ရောသိရမလားအဲ့လိုလေး live ဝယ်ပြစ်တယ်အဲ့လိုပေါ့နော်အမဒါလေးကတော့ခက်စားနေဝယ်လိုက်အောင်ဆိုလို့ရှိရင်ဝယ်ပြစ်တယ်ပေါ့နော်အဲ့လိုမျိုးဟိုအရင်ကြိုက်ပြီးတော့ဟိုဒီ AG ရမှဖြစ်မယ်ဒီ AG ကင်ရမှဖြစ်မယ်အဲ့လိုစိတ်မျိုးလုံးဝမရှိဘူးဒါလေးတော့ comfortable ဖြစ်တယ်တထောင်အဲ့လိုမျိုးဟိုကိုနဲ့တသားရဲကြတယ်အဲ့ဒါမျိုးတွေကိုရွေးချယ်တာများတယ် brand တွေအကုန်လုံးကတော့စင်ကူသွားရင်ဝယ်တယ်တကယ်လို့ကိုယ်တိုင်မသွားနိုင်လို့ရှိရင်လည်းအဲ website ကနေပြီးတော့ကိုယ့်ကိုပုံစံကြည့်ပြီးရင်ကိုယ်အသိရေသွားတယ်ကိုယ့်အမရေရှိရဆိုလို့ရှိရင်အဲ့လိုလှမ်းပြီးတော့မှာဖြစ်တာများတယ်ဒီနေ့ဒါလေးခုနကလည်းအင်ကြီးတွေဘယ်လိုတင်းနေအိတ်တွေဖက်နှက်တွေဘယ်လိုထားတယ်ဆိုတာပြပြီးွားပြီဆိုတော့ဒါလေးခုခဏနေကြရင်လည်းပြင်သွားဖို့ရှိတယ်အလုပ်ကိစ္စနဲ့ချိန်ထားလေးဆိုတော့ဟိုအဲ့ဒါလေးကိုဘယ်လိုမျိုးလေးဟိုဝတ်သွားရဲဆိုတာလေးကိုပြချင်ပါတယ်အလုပ်ကိစ္စလည်းချိန်ထားအရန်ကတ်နေပြီတော့ရမယ်နော်นี่ดาลีเนี่ยโหเอ็งจีดิพะนัดดิอะไรกันเนาะเฉิ่มไปพี่แล้วจิชุไปได้ด้วยโบปริตัจจีโอเจซุหมายได้มาเลยตะตา